በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መልክአ ኢየሱስ በዜማ። ሰላም ለዝክረ ስምከ ስመ መሐላ ዘኢይሔሱ ዘአንበረ ቅድመ እግዚአብሔር ባትሮንሱ ኢየሱስ ክርስቶስ ለዳዊት ባሕርየ ከርሡ። አክሊለ ስምከ እንዘ ይትቄጸል በርእሱ በላይ ቤት እንዘ ይትቄጸል በርእሱ አህጉረ ፀር ወረሰ ኢያሱ። ሰላም ለስእተ ርእስከ ዘሥሙር አብቋሉ ወጽፉቅ ጥቀ ለአርዘ ሊባኖስ አምሳለ ቈጽሉ ኢየሱስ ክርስቶስ ሊቀ ካህናት ዘላዕለ ኵሉ ይጸሐፍ በልሳንየ ለውዳሴከ ፊደሉ ፊደሉ ኢይትገደፍ ዲበ ምድር ንባቡ ወቃሉ ወይም ንባቡ ወቃሉ። ሰላም ለርእስከ በመንበረ ክሳድ ዘተሣረረ እንዘ ማሕሰ ሥጋ ይለብስ ወእንዘ ይትገለበብ ጸጕረ ኢየሱስ ክርስቶስ ከመ ቃልከ ነገረ ይወርሱ በእንቲአከ ነዳያነ ዓለም ክብረ ወቀደምትኒ ይከውኑ ድኅረ። ሰላም ለገጽከ። ይሄ ሁለት ዜማ ነው ያለው። አንዳንድ መምህራን ኦርያሬስ ይሰየፋል ይላሉ። አንዳንድ መምህራን ደግሞ ኦርያሬስ ስለሚሉ ያው ሰያፍ ሲሆንና ተጣይ ሲሆን ዜማው ይለያያል። እንግዲህ አሁን የምናየው በተጣይ በሚያደርጉት እምስነ ኦርያሬስ ስቡሕ በሚሉት ስንሄድ እምስነ ኦርያሬስ ስቡሕ በሚሰይፉት ስንሄድ ደግሞ እምስነ ኦርያሬስ ስቡሕ ወፍሡሕ ከመ ወርዛ እምይገሐፍ ኢየሱስ ክርስቶስ ታቦተ ሕይወቱ ለኖኅ ኅብአኒ እግዚኦ በውሳጤከ ስፉሕ ማይኩነኒ አመ ዘንመ አይኅ። ሰላም ለቀራንብቲከ ከመ ክልኤ ክንፈ ኪሩብ እለ ይጼልላ ወትረ አዕይንቲከ ዘርግብ ኢየሱስ ክርስቶስ እደ መዝራዕቱ ለአብ አስተጋብእ ውስተ ልብየ አቅማሐተ ኵሉ ጥበብ ከመ ጽጌያተ ዘገዳም ያስተጋብእ ንህብ። እዚህ ላይ አንዳንድ መምህራን ከመ ክልኤ ክንፈ ኪሩብ ይላሉ። እንግዲህ ያው በደብራችሁ መወሰን ነው። ሰላም ለአዕይንቲከ ከመ ምሉእ ምቃለ ማይ እለ ይትረአያ ወትረ በመንበረ መጽሔት ርሱይ ኢየሱስ ክርስቶስ መስተስርየ ኵሉ ጌጋይ ንዝኀኒ እግዚኦ በአዛብከ ሠናይ ወአጻዕድወኒ እምበረድ ጽሩይ። ሰላም ለአእዛኒከ ጽልዋተ እለ ኮና አምኃ ነገር ያብኣ ለመኰንነ ውስጠ ኅሊና ኢየሱስ ክርስቶስ ዘያዕቆብ ዐምደ ደመና ምርሐኒ እግዚኦ ኀበ ዘይትፈቀድ ፍና። በላይ ቤት ኀበ ዘይትፈቀድ ፍና በአመተ ርሥዓን ወድካም ኢይርአይ ሙስና። ሰላም ለመላትሒከ እለ ይፈርያ አፈዋተ ከመ ርኄ አፈው ዘይጼኑ ርሑቀ ፍኖተ ኢየሱስ ክርስቶስ እስመ አበ ነፍስየ አንተ በሎሙ ለመላእክት ተፈሥሑ ሊተ ረከብክዎ ለወልድየ በከንቱ ዘሞተ። ሰላም ለአእናፊከ መሳክወ ጼና ወአናቅጽ እለ ውዱዳት እማንቱ ማእከለ ክልኤ ቤጽ መልአከ ሕይወት የክርስቶስ አስተርእየኒ በገጽ። ናሁ ተመሰጥኩ በጣዕመ መስቀልከ ዕፅ ወተነደፍኩ በፍቅርከ ሐጽ። ሰላም ለከናፍሪከ ሙሐዛተ ከርቤ ሐዋዝ እምጽጌ ገዳማት ኵሎን ዘጼናሆን ምዑዝ ኢየሱስ ክርስቶስ በግዐ ይስሐቅ እኁዝ ይትከዐው ውስተ አፉየ ከመ አዜባዊ ውሒዝ ነቅዐ ገቦከ በኵናት ርጉዝ። ሰላም ለአፉከ ለዮሐንስ ዘሰዐሞ ንጽሐ ሕሊናሁ ወልቡ ላዕለ ፍትወትከ ሶበ አደሞ ኢየሱስ ክርስቶስ መፍቀሬ የዋሃት እምተቀይሞ ጸግወኒ ማዕጾ አፍ እንተ ይእቲ አርምሞ ለትዕግሥትከ ከመ አእምር ዐቅሞ። ይቅርታ። ሰላም ለአስናኒከ አያተ አዕናቅ እለ ተሰክዓ በፈትለ ሥጋ ወደም እስከ ሥራዊሆን ጸንዓ ኢየሱስ ክርስቶስ ዘተሰመይከ ምሥዋዐ። ከርሥየ ርኅበ እግዚኦ ወውሳጤ ጕርዔየ ጸምአ እንበለ ኵነኔ ሀበኒ ሥጋከ መብልዐ። ሰላም ለልሳንከ ወይም ሰላም ለልሳንከ በደብረ ታቦር ዘአልሆሰሰ ለብርሃን ዐቢይ እስከ ጽላሎቱ ተሐውሰ ነበልባለ እሳት ክርስቶስ ዘተዋሐድከ ጳጦሰ በዋዕየ ፍቅርከ ከመ ሥርወ አዕዋም የብሰ ውሳጤ ሕሊናየ ነደ ወልብየ ጤሰ። ሰላም ለቃልከ እማእሰሪሁ ዘፈትሖ ለፍቁር አልዓዛር ኃይለ ሥልጣነ ሞት ድኅረ ሞቅሖ ኢየሱስ ክርስቶስ ንጉሠ ሰላም ወተራኅርኆ። አባ ወአቡየ እሴብሐከ ሰብሖ ለአንቀጽከ ጸግወኒ መርኆ። ሰላም ለእስትንፋስከ እስትንፋሰ ላህም ምጉቅ ጊዜ ፍና ሰርክ ዘነፍሐ ገነተ ኅሩያን ደቂቅ ኢየሱስ ክርስቶስ ጠፈረ ሃይማኖት ወጽድቅ ይትወሀውኩ ከዋክብት በአየርከ ምጡቅ ወያንበሰብሱ ደመናት እምዓረብ ወሠርቅ። ሰላም ለጕርዔከ በጽምአ ፍቅረ ሰብእ ሐማሚ እስከ ስቴ ሐሞት ጥዕመ ወዘወይነ ትፍሥሕት ከራሚ ኢየሱስ ክርስቶስ መምህረ ጳውሎስ ዘብንያሚ እመ ነሥአ ማኅተመ ጸጋ እንዘ ስመከ ይሰሚ። እመ ነሥአ ማኅተመ ጸጋ እንዘ ስመከ ይሰሚ። ተነሽ ነው። አልቦ አይሁድ ወአልቦ አረሚ። ሰላም ለክሳድከ ግብረ መንፈስ ቅዱስ ኬንያ አዳም ሥናሁ መንክር ላህያ ኢየሱስ ክርስቶስ ነቢይ ሐዋርያ አመ ወፅአ ስምዐ ሞአቲከ በአድያመ ኵሉ ሶርያ፣ ሶርያ። ብፁዓት አዕይንቲከ ዘርእያ። ሰላም ለመትከፍትከ ከመ ልብሰ ክህነት ሎግዮ ጊዜ ጸአተ ፍትሕ ዘጾረ አርዑተ መስቀል በቀራንዮ ኢየሱስ ክርስቶስ በግዐ መድኃኒት ወአስተስርዮ አስተዳሎከ ለርእስከ ውስተ ዐጸደ ግፍዕ ተርእዮ ተርእዮ ወኵሎ በዘይደሉ አቅደምከ ሐልዮ። ሰላም ለዘባንከ መለኮቱ ዘኢተዐርቀ እንዘ በአፍአ ይትዌከፍ ጥብጣቤ ሕማማት መጽዒቀ ጕንደ ሐረገ ወይን ክርስቶስ እንተ ትጸውር አዕጹቀ በቤተ ከብካብ ጊዜ ትገብር ምርፋቀ ለአስካልከ ረስየኒ ዝቀ። ሰላም ለእንግድዓከ ቀላየ ልቡና ወአእምሮ በሐመረ ፍትወት ወጻዕቅ ልበ ጠቢባን ዘኢሰፈሮ ኢየሱስ ክርስቶስ ኂሩት ወተፋቅሮ ሶበ ይገሥሥ ሕሊናየ ለመንዲልከ ዘፈሮ ዘፈሮ ነቅዐ ኃጢአትየ ለገብርከ እምድሩ ይሰሮ። ሰላም ለሕፅንከ ምርፋቀ በረከት ወሣህል ዘአስመከ ቦቱ ወልደ ዘብዴዎስ ድንግል ኢየሱስ ክርስቶስ ሃይማኖትየ ወንጌል ከመ ዕፀ ሐምል ስፍሕተ አዕጹቅ ወቈጽል ብዙኃተ አዕዋፍ አጽልሎተ ትክል። ሰላም ለአእዳዊከ ጽቡረ እለ ገብራ በምራቀ አፉከ ቅዱስ አዕይንተ ዕውር ይፍጥራ ትእምርተ ኅቡኣት ክርስቶስ ዘትትነገር እምጵርስፎራ ነገሥታት በእንቲአከ ይገድፉ ጌራ ወዕጠቆሙ ይፈትሑ ሐራ። ሰላም ለመዛርዒከ ከመ ቀስተ ብርት ጽኑዕ እለ ያነትዓ ፀረ አመ ዕለተ መንሱት ወፀብእ ኢየሱስ ክርስቶስ ጠረጴዛየ ምሥዋዕ አስትየኒ ማየ ሕይወት እመስቀልከ ጽዋዕ ዘእንበሌሁ ኢይድኅን ሰብእ። ሰላም ለኵርናዕከ ኵርናዐ ክቡድ አንበሳ ዘቀጥቀጠ ኵሎን አርእስተ ስቡሓን እንስሳ ኢየሱስ ክርስቶስ ሞገሰ ዳንኤል ነቢይ ሱሳ ድኅረ ተፈጸመ ሱባዔ ሰንበታት 60 በምጽአትከ ተኀትመ አበሳ። ሰላም ለእማትከ መስፈርተ መዛርዕ ወእድ እስከ ጽንፈ መስቀል በሐብል ዘሰሐብዎ አይሁድ ኢየሱስ ክርስቶስ እምነ አእላፍ ውሉድ አድፈኒ በጥበብከ እምተሰጥሞ ጌጋይ ክቡድ ናሁ በላዕሌየ ተንሥአ ሞገድ። ሰላም ለእራኅከ መክፈልተ ሕማማት ሱቱፍ ወቅንዋቲሁ እኤምር በአፍ ኢየሱስ ክርስቶስ በላዕለ ቅዱሳን ሩፍ ይፀነስ ውስተ ከርሥየ ዘርአ ቃልከ መጽሐፍ ጸዳለ እምጸዳል ከመ ትፀንስ ዖፍ። ሰላም ለአጻብዒከ አጻብዐ አዳም ዘተኬነዋ ወነቀላ ዐጽመ በእንተ ሕይወታ ለሔዋ ኢየሱስ ክርስቶስ አመ ተለዓልከ እምድረ ፄዋ ለገነተ ጽድቅ ዘእደ ሱራፊ ዐጸዋ ዐጸዋ ቤዛ ኃጥኣን ኵሎሙ ደምከ አርኀዋ። ሰላም ለአጽፋረ እዴከ ዘኅበሪሆን ጸዓደ በምግባር ወግዕዝ እለ ይትዋሐዳ ኢየሱስ ክርስቶስ መስፍነ አባሉ ለይሁዳ ለመንግሥትከ ሰፋኒት እንዘ ይትመሐለሉ ሰብአ ሰገል አወፈዩ ጋዳ። ሰላም ለገቦከ ዐዘቅተ ሥጋዌ ፍሉሕ እንተ እምኔሁ ተውህበ ፈልፈለ ቅድሳት ወንጽሕ ኢየሱስ ክርስቶስ ዘኢሳይያስ መካሕ አመ አስተርአይከ በልብሰ ባሶር ቀይሕ መልአከ ሞት ተሰጥመ በላሕ። ሰላም ለከርሥከ ዘኢይትፈተን መዝገቡ ሚዕመቁ ወሚራሕቡ ወይም ሚዕመቁ ወሚራሕቡ ኢየሱስ ክርስቶስ ለወንጌለ ንግሥከ በወርኀ ምግቡ እለ ይነግዱ ዲበ ባሕር አስታ በረከት ወሀቡ ወእለ የኀድሩ ዲበ የብስ አምኃ አቅረቡ። ሰላም ለልብከ ቅሩበ ኵለያት መንታዌ እንተ ያንሰሐስሕ ቦቱ መንፈሰ ኅሊናከ ኀበ ህላዌ ኢየሱስ ክርስቶስ ፍጹመ መለኮት ወሥጋዌ በቀለ በእንቲአከ አመ ትትፋታሕ ነነዌ ነነዌ ውስተ መቅደስከ ረስየኒ ሰርዌ። ሰላም ለኅሊናከ ዘይኄሊ ሠናያተ ለውሉደ ሰብእ ምሕረተ ክርስቶስ ብርሃን ዘአሰሰልከ ጽልመተ ላዕለ ኪሩቤል ነቢበከ ዘትሬኢ ቀላያተ ስቡሕኒ ወልዑል አንተ። ሰላም ለሕንብርትከ ማእከለ ጠባይ ዘተመላከ በኵሉ ትፍሥሕቱ ዘይትሜሰል ማዕከከ መንግሥተ ሰማያት ክርስቶስ ከመ ዮሐንስ ሰበከ በአፍ ወበድካም እለ አሥመሩ ኪያከ ዲናረ ሃይማኖት ነሢኦሙ የአትዉ ሰርከ። ሰላም ለሐቌከ እንዘ ቦ ልዕልና ከመ ገብር ድኩም ዘቀነታ ለትሕትና ኅብስተ ሕይወቶሙ ክርስቶስ ለእለ ይነሥኡ ስመ ክርስትና አኮ አብስተ እስራኤል መና ዘዕሴተ ሞት ፈደየ በሲና። ሰላም ለአቍያጺከ አዕማድ ያቁም ወበለዝ እለ ይጸወራ ቦቶን መልክዓተ ኵሉ ትእዛዝ ኢየሱስ ክርስቶስ ምጽላለ ሕይወትየ አርዝ ተበአሶ በጽላሎትከ ለአርዌ ዐመፃ ወሕምዝ ኢይሳነነኒ ለገብርከ ዳግመ እምዝ። ሰላም ለአብራኪከ እለ አውተራ ስግደት እንዘ የዐርጋ ላዕለ ወእንዘ ይወርዳ ታሕተ ጊዜ ተቀባእከ ክርስቶስ ዘአልባስጥሮስ ዕፍረተ ገብርከሰ፣ ገብርከሰ፣ ይቅርታ፣ ገብርከሰ እንፈተውኩ አሜሃ ዕለተ ማርያም ትኩነኒ እኅተ። ሰላም ለአእጋሪከ እለ ጠብዓ ለቀዊም ቅድመ ጲላጦስ ፈታሒ መስፍነ ይሁዳ ወሮም ኢየሱስ ክርስቶስ ዘተማልም ወዮም ኀበ ወረደ ወነጠበ ዝናመ አእጋሪከ ደም ለመስቀልከ በሰጊድ ሰላም። ሰላም ለሰኮናከ እንተ ያስተጋብእ ኵሎ ኀበ ኀደገ ወቀጽዓ ውስተ ሰሌዳ ኰኵሕ ሥዕሎ ኢየሱስ ክርስቶስ ለመልአከ ዓለም ዘትትቤቀሎ ስብሐቲከ እርአይ እግዚኦ እምቅድመ ዓለማት ዘሀሎ መንጦላዕት ዓይንየ ቅላዕ ወአብርህ ጸዳሎ። ሰላም ለመከየድከ አሐዱ አሐዱ ውስተ ቤተ መቅደስ ለምህሮ እለ ገይሰ ለመዱ ኢየሱስ ክርስቶስ ለመዓዛ ፍቅርከ ቍረ ናርዶ አኀዊከ ሰማዕታት ቈላተ ሕማማት ወረዱ ወጻድቃኒከ ገዳማት ተዖዱ። ሰላም ለአጻብዒከ እምጕንደ ክልኤቱ አእጋር እለ አሕመልመላ ደርገ አርአያ ዕጹቅ አስር ኢየሱስ ክርስቶስ ወልደ እግዚአብሔር በዘባነ ባሕር ከመ ትትለሀይ ሐመር መንክር ተላህያ ዘለከ ፍቅር። ሰላም ለአጽፋረ እግርከ በደመ ቅንዋት እለ ተጠምዓ እስከ ጽዕዳዊሆን ለብሳ ልብሰ ተቃባኢከ አልዓ ኢየሱስ ክርስቶስ ዘተሰቀልከ በአፍአ እንዘ እዜኑ ኂሩተከ ወእከውን ስምዐ መምህረ ረሰይኩከ ረስየኒ ረድአ። ሰላም ለቆምከ ሐመልማለ ቀይሕ ሥጋ ክርስቶስ ቀዳሜ ጸጋ ናሁ ሰፈነት ወሰፈፈት እንበለ ንትጋ ለባሕረ ሣህልከ ዘኢይነጽፍ ፈለጋ ፈለጋ ውስተ ሕሊናየ አስተጋብአ አይጋ። ሰላም ለመልክእከ መልክአ ክቡር አምላክ እንተ ይትኤሐት ሎቱ አርእስተ ሰኰና ወብርክ ኢየሱስ ክርስቶስ ሐዋርያነ መልአክ ይትመላእ እምኅሊናየ በተግሣጽከ ቡሩክ ተተደውየ ዘበቆለ ሦክ። ሰላም ለፀአተ ነፍስከ ኃይለ ሥልጣነ ሞት ዘቀነየ ጽዋዐ ፓስካ ምሉአ ድኅረ ሰለጥከ ሰትየ ጥዑመ ከናፍር ክርስቶስ እንተ ትነብር ሰድየ በሞት ወበሕይወት አማኅፀንኩ ነፍስየ ውስተ እዴከ ዘገብረ ሰማየ። ሰላም ለበድነ ሥጋከ መለኮቱ ዘኢተፈልጠ ለሰዓት አሐቲ ከመ ቅጽበተ ዓይን ዳጠ መዝገበ ባሕርይ ክርስቶስ ዘኢተአምር ተውላጠ አኮ ዘሐይቅ ጽጌረዳ ወዘባሕር ሰግላጠ ባሕቱ ሃይማኖትየ እሁበከ ሤጠ። ሰላም ለግንዘተ ሥጋከ በአፈወ ከርቤ ሕዉስ ወበልብሰ ገርዜን ንጹሕ ዘበርዮምፒሶስ መርዓዌ ሥርግወ አመ ትመጽእ ክርስቶስ አስረኒ ለቀበላከ በማኅቶተ ምግባር ውዱስ ከመ ደናግል ጠባባት ዘኍልቆን ኀምስ። ሰላም ለመቃብሪከ መካነ ምስጢር ጎልጎታ ቀዳሚ አዳም ዘኢተቀብረ ውስቴታ ወይም ቀዳሚ አዳም ዘኢተቀብረ በውስቴታ ኢየሱስ ክርስቶስ በረከተ ኤልያስ ዘሰራጵታ ሣህልከ ወምሕረትከ ይመግቡኒ በጾታ ከመ ሀገፋ ወሥሙር ወልታ። ሰላም ለትንሣኤከ እምድኅረ ዕለታት ክልኤ ዐቀብተ መቃብር አእላፍ እንበለ ይስምዑ ቀርነ ጽዋዔ። ወበእንተዝ ይብሉከ ክርስቶስ በኵረ ትንሣኤ ተአመንኩ ወተወከልኩ ቅድመ ገጸ ኵሉ ጉባኤ ጉባኤ ኪያከ አበ ወኪያከ ረዳኤ። ሰላም ለትንሣኤከ እንተ ተጠየቀ ቦቱ ዜና ትንሣኤሆሙ በክብር ለቅዱሳን ዘሞቱ ኢየሱስ ክርስቶስ ለዳዊት ቀርነ መንግሥቱ በዓለ ትንሣኤ ፋሲካነ ዝንቱ እስመ ሥርዓቱ ለእስራኤል ውእቱ ወይም እስመ ሥርዓቱ ለእስራኤል ውእቱ። ሰላም ለዕርገትከ ዘኢይትረከብ መጠኑ ወለንብረትከ ሰላም ለአቡከ ውስተ የማኑ ኢየሱስ ክርስቶስ እለ ኪያከ ተአመኑ። ቅዱሳነ ዘእምኀቤከ ወንጹሐነ ይኩኑ ጰራቅሊጦስሃ መንፈሰከ ፈኑ። ሰላም እብል ለምጽአትከ ከዋላ በደመና ሰማይ ልዕልት እንተ ይብልዋ ጌልጌላ ወይም በደመና ሰማይ ብርህት እንተ ትጸድል እምስነ ብላ። አመ ትመጽእ በስብሐት ክርስቶስ ርእሰ መሐላ ጸውዐነ ለአግብርቲከ ውስተ ዐጸደ ፍጎ ተድላ ወተድላ ናንሶሱ ምስሌከ በሐዳስ ቀጸላ። እምሥራቀ ፀሐይ እስከነ ዓረብ ይትአኰት ስሙ ለእግዚአብሔር አምላክነ። ኪያከ ወልዶ ዘፈነወ ለነ ኢየሱስ ክርስቶስ ሊቀ ካህናቲነ አስተጋብአነ ኀበ ትረፍቅ መካነ እስመ ዝርዋነ አግብርቲከ ንሕነ። ስብሐት ለከ አምላኪየ በኍልቈ ኵሉ ሥዕርትየ ላይ ቤት። ስብሐት ለከ አምላኪየ በኍልቈ ኵሉ ሥዕርትየ። ስብሐት ለከ አምላኪየ በኍልቈ ኵሉ አዕጽምትየ። ስብሐት ለከ አምላኪየ በኍልቈ ኵሉ ዘተርእየ። ስብሐት ለከ ንጉሥየ በኍልቈ ኵሉ ዘኢያስተርአየ። ስብሐተ ሥላሴከ ወትረ ይነግር አፉየ። እምኵሉ ይኄይስ። ይቺ ያው አጫብር ዜማ ትባላለች። በጎጃም ነው የምትባለው። በሥላሴከ ተአምኖ። በጎንደሬ በሚባለው ዜማ ደግሞ እምኵሉ ይኄይስ በሥላሴከ ተአምኖ ወበወላዲትከ ተማኅፅኖ ኢየሱስ ክርስቶስ እምቤተ መንግሥት ወተክህኖ። ተሰብኦተከ እመቦ ዘያስተሐቅር መኒኖ መኒኖ ያንኰርኵር ታሕተ ደይን ግዱፈ ከዊኖ። ሰላም ሰላም ለኵሎን መልክእከ አምሳለ መልክዑ ለአቡከ ኢየሱስ ክርስቶስ ሕማማተ መስቀል ዘጾርከ። ዕብአኒ እግዚኦ በእንተ ማርያም እምከ አማኑኤል አምላኪየ ኢይጽናዕ ልብከ። አምላከ ምድር ወሰማያት አምላከ ባሕር ወቀላያት ወአምላከ ኵሉ ፍጥረት አምላኮሙ አንተ ለአበው ቀደምት አምላኮሙ ለነቢያት አምላኮሙ ለሐዋርያት አምላከ ጻድቃን ወሰማዕት መሐረነ ለነ አምላክነ። እስመ ግብረ እዴከ ንሕነ ወኢትዝክር ኵሎ አበሳነ። ከዚህ ላይ ጎጃሜ አጫብር ዜማ እና ጎንደሬ ቤተልሔም ዜማ የሚባለው አሁንም ምሥራቀ ፀሐይ ላይ በጎጃሜው ከሆነ ምስራቀ ፀሐይ እስከነ ዓረብ ይላል። ጎንደሬው ከሆነ ደግሞ ምስራቀ ፀሐይ እስከነ ዓረብ። ልክ ሚካኤል ወገብርኤል ይልና ጎንደሬው ደግሞ ሚካኤል ወገብርኤል እንደሚለው ያለ ማለት ነው። ወስብሐት ለእግዚአብሔር። እንግዲህ አባቶቻችን የሚተርቱት አንድ ትልቅ ብሂል አለ። ጋን በጠጠር ይደገፋል ይላሉ። ስለዚህ እናንተም የምትችሉትን ያው እንዲህ አንዳንዴ ስራ ስትፈቱ ስትፈቱ ለመቀጸያ ይሆናችሁ ዘንድ እነሆ አበረከትኩ። እግዚአብሔር ይስጥልኝ።